ສະບາຍດີຍາມແລງໆເດີຈ້າພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າພີ່ນ້ອງ. ຄົນຫຼໍ່ ກາບສະບີດາຍສະບາຍດີພີ່ນ້ອງປ້າລຸງ. ໂອ້ຍ ດຽວນີ້ມີຫຼິ້ນຫຼິ້ນກັບປ້າກັບລຸງ. ສະບາຍດີສະບີດາຍ ໂທ້ໆ ລູກຊາຍຂ້ອຍ ມັນເລີ່ມຊິນກັບກ້ອງແລ້ວ ເລີ່ມເວົ້າເກັ່ງແລ້ວ ເລີ່ມເວົ້າເປັນແລ້ວໄດ໋ພີ່ນ້ອງ. ແຕ່ກີ້ເນາະ ຊິນກັບກ້ອງນະ ເລີ່ມບໍ່ກ້າຮອດເວົ້າ ເລີ່ມພັດທະນາ ເວົ້າ ແຕ່ວ່າງານອະດິເລກຍັງຄືເກົ່າຄ່ະ ບໍ່ເຄີຍປະເຄີຍຖິ້ມ. ຫຼັງຈາກໄຖນາຮຽບຮ້ອຍແລ້ວກໍມາລ້າງຖ້ວຍຕໍ່ ເພາະວ່າຊ່ວງໄຖນາບໍ່ຢາກລ້າງຖ້ວຍພໍປານໃດ ມັນເມື່ອຍໄຖນາ ແລ້ວກໍມາແລ້ວກໍອາບນ້ຳນອນເລີຍ. ແລ້ວບັດນີ້ບໍ່ມີຄົນລ້າງ ນ້ອງວິກກໍລົງໄປໄຖນຳກັນ ແລ້ວບໍ່ມີຄົນລ້າງຖ້ວຍ. ຕອນແມ່ນ້ອງບອຍໄປຫາເຫັດ ງານທີ່ແມ່ມັກກໍຄືຫາເຫັດ ຫາໜໍ່ໄມ້ຈັກໜ່ອຍນີ້ພີ່ນ້ອງເອີຍ. ປ້າບົວມັກໄປ ໜໍ່ໄມ້ແຕກໜໍ່ແລ້ວເນາະ ຝົນຕົກຫຼາຍ ໜໍ່ໄມ້ເລີ່ມອອກ. ງົວໄປທາງໃດກໍບິກ ຢ່າເພິ່ງໄລ່ພຸດປິດພຸດພາດອອກເດີ ລົດເຂົາເຈົ້າມາເດີ. ນ້ອງບິກກະລ່າມງົວກິນຫຍ້າ ສ່ວນແມ່ບົວທອດປາດຸກພີ່ນ້ອງ ຊິຜັດເຜັດໃຫ້ລູກກິນອີກແລ້ວ ຂອງໂປດຂອງມັກລູກໆ ເຮັດບ່ອຍໆ ເຮັດປະຈຳ. ຜັດເຜັດລູກມື້ນີ້ບໍ່ແມ່ນຜັດກະເພົາ ເປັນປາດຸກມື້ນີ້. ນ້ອງບິກກໍຍັງຂາຍຂອງ. ປ້າບົວກໍທອດປາໄປ ໃຫ້ພີ່ໃຫ້ນ້ອງມາເວົ້າມາຈາກັບນ້ອງບອຍເດີຈ້າເດີ. ໄປອີກແລ້ວ ແຕ່ປ້າແຕ່ລຸງ ດຽວໃຫ້ແມ່ຫາທາງ ຫາມຸມໃຫ້ກ່ອນ ປ້າລຸງຈັ່ງຊິບໍ່ລຳຄານປານໃດ. ບໍ່ເຫຼືອມບໍ່? ມັນແຈ້ງເບີດໆບໍ່? ບໍ່ເຫຼືອມກໍໄດ້. ຫຶ? ບໍ່ເຫຼືອມກໍໄດ້. ມື້ນີ້ຄ່ອນຂ້າງຂາຍດີແດ່ໜ້ອຍໜຶ່ງພີ່ນ້ອງ ຖ້ວຍຈົນໝົດເລີຍ. ເພິ່ນເພຍບຸນບັ້ງໄຟບໍ່ ເພິ່ນກໍເລີຍພາກັນມາສົດຮ້ອນໆ ຊ່ວງ ໜ້າຊິເມົາຄ້າງ ຊ່ວງທ່ຽງຫາບ່າຍ ຊ່ວງເມົາ ຊ່ວງເຊົ້າຊ່ວຍໆໄປກໍບໍ່ຄ່ອຍມີລູກຄ້າດອກຈ້າພີ່ນ້ອງ. ປ້າບົວກໍຈຶ່ງມີເວລາໄປຫາເລາະປົງເລາະປ່າ. ພຸ້ນ ທາງໃດ? ນ້ອງໝູຊິໄປລ່າງົວແລ້ວ ນ້ອງໝູ ໃສ່ເສື້ອແລ້ວ ນ້ອງໝູຊິໄປລ້ຽງງົວພີ່ນ້ອງ ໃສ່ເສື້ອຮຽບຮ້ອຍແລ້ວ ຊິໄປລ່າງົວແລ້ວ. ໄປ ມີແນວອັນອວດພີ່ອວດນ້ອງ ນ້ອງໝູນະ ໃສແຫຼະ ໃສແຫຼະ ໄປເບິ່ງ ໝູໝູ ເຈົ້າຂອງເພິ່ນຝາກມາໃຫ້ ເຈົ້າຂອງເກົ່າເພິ່ນພີ່ນ້ອງ ເຈົ້າຂອງເກົ່າໝູໝູ ສົ່ງຂອງໃຊ້ເກົ່າໆເດີມໆມາໃຫ້ນ້ອງໝູໝູພີ່ນ້ອງ. ປ້າບົວກໍລືມເອົາໃຫ້ພີ່ໃຫ້ນ້ອງເບິ່ງ ເພິ່ນໄດ້ຂອງເກົ່າເພິ່ນຈື່ໄດ໋ພີ່ນ້ອງ ເພິ່ນຈື່ນີ້ ເຂົາເຈົ້າສົ່ງໄປສະນີມາໃຫ້ ເຈົ້າຂອງເກົ່າຂອງເພິ່ນ ໝູໝູ ນີ້ເສື້ອ ໃສໆໆ ມາອວດປ້າອວດລຸງດູລູກ ໝູจ๋າ ໃສ ໄປທາງໃດພີ່ນ້ອງ? ນີ້ ໄດ້ໃສ່ເສື້ອງາມພີ່ນ້ອງ ເຫັນບໍ່ໝູໝູນັ້ນ ນັ້ນ ພໍປ່ຽນກັບແລ້ວ ພໍໃສ່ຜິດດ້ານພໍ ນ້ອງບິກ ບິກກໍໃສ່ເສື້ອຜິດດ້ານໃຫ້ນ້ອງ ປິດໜ້ອຍ ປິດໜ້ອຍ ກໍງ່າຍຂຶ້ນເທິງ ເຈົ້າຂອງເກົ່າເພິ່ນສົ່ງມາໃຫ້ພີ່ນ້ອງ ສອຍກໍຢ່າງງາມເລີຍ ເຈົ້າຂອງເກົ່ານ້ອງໝູໝູສົ່ງມາໃຫ້ນີ້ ເປັນອັນເຊືອກ ເປັນເຊືອກຈູງເພິ່ນພີ່ນ້ອງ ເປັນເຊືອກຈູງນ້ອງໝູໝູ ເພິ່ນສົ່ງມາໃຫ້ຕັ້ງຫຼາຍຢ່າງນີ້ ໃສ່ກ່ອງໄປສະນີມາ ເຂົ້າ ນີ້ ອັນນີ້ຄືຂອງນ້ອງໝູໝູ ເພິ່ນຈື່ຂອງເພິ່ນເດີ ເພິ່ນໄດ້ມາແລ້ວເພິ່ນກໍຫວງ ຫວງພີ່ນ້ອງ ນີ້ ແມ່ນແລ້ວ ນ້ອງບິກກໍໃສ່ເສື້ອຜິດດ້ານ ໂອ້ຍ ຢ່າງສວຍ ໂອ້ ຢ່າງສວຍເລີຍ. ມີເກາະເອິກພ້ອມບໍ່? ໃສ່ໃຫ້ປ້າລຸງເບິ່ງດູ ໃສ່ໃຫ້ປ້າລຸງເບິ່ງດູ ຂອງໃໝ່ ເອີຍ ຂອງອັນ ເຂົ້າ ຂານ້ອຍ ເຈົ້າຂອງເກົ່າເພິ່ນທີ່ເຄີຍລ້ຽງໝູ່ໆເດ້ພີ່ນ້ອງ ກ່ອນທີ່ຊິໄດ້ມາຢູ່ກັບປ້າບົວນະ ສົ່ງມາໃຫ້ ນີ້ ແກັບ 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 ນີ້ ໂອ້ ໄດ້ຊື້ເກາະເອິກພີ່ນ້ອງ ແຕ່ຂ້າໄດ້ອັນ ອຸປະກອນນີ້ມານີ້ ປ້າບົວໄປໃສ ປ້າບົວກໍເອົາໄປນຳໄດ້ແລ້ວບາດນີ້ ສາຍຈູງເພິ່ນ ອໍ ມີສາຍຈູງ ເດ້ ເດ້ ເບິ່ງໃຫ້ປ້າໃຫ້ລຸງເບິ່ງດູ ງາມເດ້ນີ້ ນີ້ ນີ້ໜູ ສວຍໄໝຄະ ໜູສວຍໄໝຄະ ນະ ນະ ແມ່ນບໍ່ ຂອງເຈົ້າບໍ່ນີ້ ນີ້ລູກ ຂອງເພິ່ນ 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 ໜູຈຳໄດ້ ຂອງໜູ ຂອງໜູ ນີ້ ນັ້ນນີ້ກໍມີ ນີ້ເດ້ ແບບມີຫຼາຍແບບ ເຈົ້າຂອງເກົ່າເພິ່ນຝາກມາໃຫ້ ເຊືອກຈູງກໍສາມສີ່ອັນ ສາມສີ່ເສັ້ນ ໄປໄລ່ງົວບາດນີ້ ໃສ່ເສື້ອງາມແຫຼະ ໄປບໍ່? ໄປຢູ່ ເອີຍ ເອີຍ ອ່ອນ ເອີຍ ອ່ອນ ໄປໄລ່ງົວບໍ່? ດີໃຈ ດີໃຈ ເບິ່ງແດ່ ດີໃຈນັ້ນນະ ມາແມ່ເອັຟ ມາໃສ່ເສື້ອມານີ້ ມາໃສ່ເສື້ອຄືໝູ່ໆບໍ່ນະ ໝູ່ໆໄດ້ໃສ່ງາມນະ ດີໃຈແລ້ວນະ ເອີຍ ເບິ່ງແດ່ ທ່າທາງດີໃຈຂອງເພິ່ນ ພີ່ນ້ອງເອີຍ ເພິ່ນຍິ້ມ ຍິ້ມ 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 ລູກຍິ້ມ ເພິ່ນໄດ້ໃສ່ເສື້ອໃໝ່ ເຮີ້ຍ ທັງຍິ້ມທັງອ້ອນ ສະຫຼາດແສນຮູ້ແທ້ໆເດ້ ພີ່ນ້ອງເອີຍ. ໄປ ພາພີ່ພານ້ອງໄປຄຸຍກັບສອງໜຸ່ມດີກວ່າເນາະ. ປ້າບົວກໍຈັກວ່າໄໝ້ແລ້ວບໍ່ຈັກ ປາດຸກທອດປ້າບົວນະ. ມາ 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 ບໍ່ໄດ້ຮ້ອງກິນເຂົ້າເດ້ ຮ້ອງມາລ້າງຖ້ວຍຊ່ອຍນ້ອງບອຍ. ໄປເລ່ນໝາກສີດານ້ອຍແມ່ເດີ ຄຳພານ. ໝາກສີດາ ໝາກຂຽບ ໝາກຂຽບນ້ອຍແມ່ນັ້ນ ເອົາໄວ້ມັນສຸກ. ມັດໄວ້ ດຽວຈັ່ງລອງ ເອົາມາລະ ໄວ້ ໄວ້ ເຮັດໄປວຽກແລ້ວນີ້ນະ ລະດັບຊຽນລ້າງຖ້ວຍລະ ມັນຢາກເລັວຢູ່ເລີຍ ລ້າງຈົນເປັນງານປະຈຳແລ້ວນ້ອງບອຍ ລ້າງຊຽນເລີຍນະ ສະອາດກິບເລີຍ. ເຮົາເປັນບ່າວນີ້ບໍ່ຕ້ອງວ່າແຕ່ທ່າລະ. ເອົາ ສະບາຍດີປ້າລຸງນະແມ່. ສະບາຍດີປ້າລຸງ. ໄປຊຸມມານັ່ງເວົ້າຢູ່ ເຈັກຫຼໍ່ ລືມຮອດສະບາຍດີປ້າລຸງ. ນ້ອງບິກ ຈ້າງຄວນມີຫຼາຍ ຈັກອັນບໍ່ເຄີຍພໍຈ້ະ. ເດ້ ຢູ່ພີ້ເດ້ເຕັມ ພຸ້ນນະ ໂຕເກັບໂຕແລ້ວ ແລ້ວໂຕກະລ້າງນ້ຳເປົ່າ ແລ້ວຜັກຊື່ໆ ມັນຊິເປັນອີ່ສັງ. ເກັບໂຕແລ້ວ ແລ້ວກະເອົາຜັກອອກ ແລ້ວກະໄປລ້າງນ້ຳເປົ່າຈັກໜ້ອຍ ມັນກະໃຊ້ໄດ້. ຜັກຊື່ໆ ເຮົາກະລ້າງຜັກໄປເລີຍ. ເລັ່ງໆໆໆ ເປີດນ້ຳມາໄລ່ໂລດແລ້ວນີ້ ມັນເຕັມໄປຊ້ຳ. ຍຸງ ເປີດນ້ຳມາໄລ່. ຍຸງໃນໃສ? ຍຸງກັດງອນ. ມາ ຊິເອົາຄ້ອນຟາດໃຫ້ ຕີຍຸງເລີຍ. ລືມແລ້ວບໍ່? ນ້ອງບິກຕີຍຸງໃຫ້ຕອນນັ້ນ ນະ ຊິຕີໃຫ້ຄືນແຫຼະ. ແຂນກັບງານນະ ຂາຕິ ແຂນເນາະ ຕີແຂນແປະ. ສ່ວນຫຼາຍກໍຊິມີແຕ່ຖ້ວຍ ຫຼືວ່າຈານຂອງກ໋ວຍຕຽວນີ້ແຫຼະ ມັນຊິຫຼາຍກວ່າໝູ່ ເພາະວ່າຂາຍດີ. ຖ້າມື້ຂາຍດີມັນກະໄດ້ລ້າງດຸ ຖ້າມື້ຂາຍບໍ່ດີແດ່ກະບາງມື້ລ້າງເທື່ອໜຶ່ງ. ສ່ວນຫຼາຍເຂົາກະບໍ່ຄ່ອຍເຫັນເຂົາເຈົ້າໃສ່ຖົງ ສ່ວນຫຼາຍມີແຕ່ໝູ່ຊີອຸຍ ໝູ່ຂອງນັ້ນ ເຂົາເຈົ້າອີ່ມາຫຼາຍ. ເຈົ້າອີ່ບຸນບັ້ງໄຟເດືອນຫົກ ຈະໄດ້ຍິນລະ ຈະໄດ້ໃຫ້ປ້າລຸງເບິ່ງນຳນະ. ປ້າລຸງເບິ່ງນຳແດ່ ຊິໃຫ້ໄປເບິ່ງນ້ອງບອຍລ້າງຖ້ວຍນີ້ບໍ່? ໄປເບິ່ງແມ່ນ້ອງບອຍທອດປາດຸກ ເຫຼືອງເອີ່ມເຕີມເລີຍ. ເສັດໄປແລ້ວໜຶ່ງກະທະອີກແລ້ວພີ່ນ້ອງຈ໋າ ສຳລັບປາດຸກທອດຜັດເຜັດຂອງປ້າບົວ ໃຫ້ລູກໆກິນມື້ນີ້. ມາເດີ ຜູ້ໃດມັກຜັດເຜັດປາດຸກ ມາກິນກັບປ້າບົວເດີຈ້າ. ໂຊສີມືແຊບໆໃຫ້ລູກກິນມື້ນີ້ພີ່ນ້ອງ. ດຽວລໍຊົມ ລໍຊົມ ດຽວປ້າບົວຈະໂຊສີມືໃຫ້ເບິ່ງ. ຮ້ອຍ ທອດເປັນທີ່ອັນເສັດສິ້ນ. ຜັດລະບາດນີ້. ໄດ້ເວລາ ປາດຸກໂຕບໍ່ໃຫຍ່ປານໃດມື້ນີ້ ພໍດີລະ. ໂຕພໍດີນະ ມັນຈັ່ງບໍ່ໃຫຍ່ ກິນຍາກ ຊ່ຳນີ້ກິນງ່າຍ. ທອດເອົາຫົວໃສ່ນ້ຳນີ້ໄດ້ມື້ນີ້ນະ. ໂອ້ຍ ໃຜລະຊິກິນຫົວປາທອດ. ມັນພໍແລ້ວແນວລາວມັກໝາກຫົວມັນ. ເກັບນ້ຳມັນກ່ອນພີ່ນ້ອງ. ປາດຸກຊື້ຈັກໂຕນີ້ຄືຫຼາຍແທ້? ປາດຸກນ້ອຍ ປາດຸກນາບ້ານເຮົາບໍ່ຈັກນີ້ ປາດຸກພັນບໍ່? ໂຕບໍ່ໃຫຍ່ປານໃດ. ປາດຸກພັນ ສາມຕົວ ຕົວເລັກໆ ກະຊິ ໄຊເພິ່ນບໍ່ໃຫຍ່ປານໃດ. ຖ້າເບິ່ງມາຕອນຜັດເດີປ້າລຸງ ດຽວຊິພາມາເບິ່ງຕອນຜັດ. ມື້ນີ້ຊິໃຫ້ແມ່ນ້ອງບອຍຜັດນະມື້ນີ້ ນ້ອງບອຍບໍ່ຢາກໂຊຝີມືແລ້ວ. ແນວນັ້ນບໍ່? ຂີ້ຄ້ານໂຊຝີມືແລ້ວ. ແນວນັ້ນບໍ່? ປ່ອຍໃຫ້ແມ່ນ້ອງບອຍ ຫັ້ນໃບມະກູດກ່ອນແປັບໜຶ່ງພີ່ນ້ອງຈ້າ. ດຽວຈັ່ງມາເບິ່ງນຳກັນເດີ. ເລີ່ມເຮັດກັນແລ້ວ. ເອົ້າ ໄກ່ເພິ່ນຂັນ ມາແລ້ວ. ມາ ມາພີ່ນ້ອງ ແລ້ວແຕ່ເວັນກະເຮັດແຕ່ເວັນມື້ນີ້. ປ້າບົວຊິໃສ່ພິກສົດໄປນຳໜ້ອຍໜຶ່ງ ເພື່ອຄວາມຈັດຈ້ານ. ເຜັດຈັກໜ້ອຍ. ຂໍລົດຊາດນົວໆໜ້ອຍເດີ. ມື້ໜ້າມັນເຜັດແຕ່ວ່າຈາງ. ສູດເດັດ ກະປິ ສູດເດັດຜັດພິກຂອງປ້າບົວ ກະປິຕາເຮືອໃບ. ໃສ່ກະປິລົງໄປໜ້ອຍໜຶ່ງພີ່ນ້ອງ ເພື່ອຄວາມຫອມ ເພື່ອຄວາມຫອມ. ໃສ່ໄປນິດໜຶ່ງ. ຢ່າໃສ່ຫຼາຍ ໃສ່ຫຼາຍມັນກໍຊິບໍ່ຫອມ ມັນຊິເໝັນທັງເຄັມອີກ. ບໍ່ ກະປິເຮົາມາຜັດໃສ່ນ້ຳມັນມັນຊິຫອມ. ເຮົາວ່າແມ່ນ ແລ້ວມັນຊິເພີ່ມລົດຊາດເຂັ້ມຂຸ້ນພີ່ນ້ອງ. ເພີ່ມຄວາມເຄັມຂຶ້ນ. ເພີ່ມຄວາມເຂັ້ມຂຸ້ນ. ເຂັ້ມຂຸ້ນ. ລອງເບິ່ງເດີພີ່ນ້ອງ ຖ້າໃຜຜັດເຜັດ ລອງເບິ່ງຄືປ້າບົວເດີ ໃສ່ກະປິນິດໜຶ່ງ ຮັບຮອງຈັ່ງຊີ້. ເຄັມບໍ່? ແຊບ ຢ່າວ່າເຄັມຕິລະລູກ. ຜັດໄຟອ່ອນໆກ່ອນ ໃຫ້ພິກເພິ່ນຫອມກ່ອນ. ໃຫ້ພິກແກງມັນເຂົ້າຕົວກ່ອນ ມັນເຂົ້າກັນຢູ່. ໃຫ້ເພິ່ນ ມັນຍັງເປັນກ້ອນ ກິ່ນຫອມກ່ອນ. ຜັດເຜັດປາດຸກ. ຫອມແລ້ວ ຫອມແລ້ວ ຫອມຊຸຍໆຂຶ້ນມາແລ້ວພີ່ນ້ອງຈ້າ. ນ້ອງບິກນ້ອງບອຍເປັນອີ່ຫຍັງທີ່ຊອບມັກກິນ. ບິກງົວໄປແລ້ວບິກ. ມັນຊິມາໝ່ອງເກົ່ານີ້ແລ້ວ ມັນຊິມາເລັມຢູ່ໜ້ານີ້ ຢ່າມັນ. ປ່ອຍອີໝູໄປ. ມັນບໍ່ຂຶ້ນດອກ ມັນຍັງມາເລັມຫຍ້ານີ້ແຫຼະລູກ ບໍ່ຂຶ້ນໄປເທິງດອກຫັ້ນເດ້. ຫ່າງເຝົ້າມັນ. ງົວກຳພ້ານ້ອງບິກໃຫຍ່ເປັນບ່າວແລ້ວເດີ. ງົວທີ່ນ້ອງບິກປ້ອນນົມແຕ່ຍັງນ້ອຍໆ. ແມ່ນ ມາແລ້ວ. ເອົາ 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 ແນ່ໆໆໆ. ໂອ້ຍ. ໝູໝູກັບງົວນີ້ມັນເປັນຈັ່ງໃດໝູໝູ? ພຸ້ນ ໄປແລ້ວພຸ້ນ ນ້ອງໝູໄລ່ງົວແລ້ວ. ໂອ້ຍ ໂອ້ຍ ຜູ້ ໄປແລ້ວ ຜູ້ ໄລ່ສອດພຸ້ນສອດພີ້ເລີຍ. ຄັນກັບງົວນີ້ ໂອ້ຍ ເດັກກຸງເທບໄມ່ເຄີຍເຈີວົວ. ເຫັນງົວບໍ່ໄດ້ແທ້ໃດພີ່ນ້ອງເອີຍ ຈັກເປັນຫຍັງບໍ່. ນິດໜ້ອຍ ນິດໜ້ອຍ. ເປັນຈັ່ງໃດ ເມື່ອຍຢູ່ບໍ່? ປ້າດ ທີ່ໂທ ຟັງສຽງຫາຍໃຈ. ຖາມວ່າເມື່ອຍຫຼືບໍ່ເມື່ອຍ. ນັ້ນໆໆ ຊິໄປລົງກະຊາມແລ້ວບິກ. ຢ່າເດີ ຢ່າເດີ ເປື້ອນເດີ. ລົງບໍ່ໄດ້. ຄ່ຳເດີ. ເອົານ້ຳອັນໃໝ່ໃຫ້ກິນ ຢ້ານມັນໄປກິນນ້ຳສະໄລນະ ບໍ່ໄດ້ໃດ. ຕັກນ້ຳໃຫ້ໃໝ່. ກິ່ນຫອມມາແລ້ວພີ່ນ້ອງເອີຍ. ໃສ່ ເອີ ເຂັ້ມຂຸ້ນ. ໃສ່ໄຟແຮງໆກ່ອນ. ອື້ຫື ແດງ. ຕິໂທ ສີສວຍງາມ ຫອມພ້ອມ. ຫອມ ຫອມ. ເພີ່ມໄຟ ເລັ່ງໄຟກ່ອນຈັກໜ່ອຍ. ກ້ອນດຽວຫັ້ນນະ. ເລັ່ງໄຟ ໂອ້ ເລັ່ງໄຟ ເລັ່ງໄຟກໍເລັ່ງໄຟກ້ອນດຽວ. ຊິມລົດຊາດກ່ອນ. ແປັບ. ໂອ້ຍ ຊິເຄັມໄປແລ້ວເດີນີ້. ນະ ນ້ອງບອຍຂໍນົວໆ ແລ້ວມັນຊິເຄັມແລ້ວພີ່ນ້ອງ. ເຄັມບໍ່ເປັນຫຍັງດອກ ເພາະວ່າໄປຄຸກກັບເຂົ້າຈ້າວຢູ່ແລ້ວ ຈັ່ງປະຢັດອາຫານ. ນ້ອງບອຍວ່ານັ້ນນະ ໃສ່ອາຫານນ້ອຍໆ ແລ້ວກໍໃສ່ເຂົ້າຫຼາຍໆ ຄຸກກັນຈາງໆ ພໍດີ. ເຮັດຈາງຫຼາຍ ມັນໄດ້ກິນຂອງກິນຫຼາຍ. ມາ ເສັດແລ້ວພີ່ນ້ອງ ເສັດແລ້ວ. ຫົວລະພາລົງໄປ ຫົວລະພາ ໃບບັກກູດ ຕາມດ້ວຍປາດຸກທອດ. ປາດຸກກໍພໍ່ໃສ່ຫົວນຳມື້ນີ້ນະ. ເອົາ ໃສ່ໃຫ້ພໍ່ກິນ. ນີ້ ຫອມໆ ພີ່ນ້ອງ ໃສ່ໃບມະກູດຊອຍລົງໄປ ໃສ່ຫົວລະພາລົງແຮງຫອມ. ສີສັນສວຍງາມ ຄັກໆ ຄັກໆໆ ຂອງໂປດຂອງມັກ. ແຕ່ວ່າປ້າບົວຊິບໍ່ໄດ້ຖ່າຍໃຫ້ເບິ່ງເດີພີ່ນ້ອງຕອນກິນ ເພາະວ່າຍັງອີກນານ ຍັງອີກນານຈັ່ງຊິກິນ ກໍຊິໄດ້ກິນເນາະ. ຜັດໄວ້ຕອນວ່າງພີ່ນ້ອງ. ດຽວລູກຄ້າມາ ຕອນກິນເຂົ້າແລງໃຫ້ເບິ່ງເດີຈ້າ ແຕ່ກໍເອີ້ນໄວ້ເດີຈ້າ ມາເດີ ມາເດີ ກິນເຂົ້າແລງນຳກັນເດີຈ້າ. ເສັດແລ້ວພີ່ນ້ອງ. ໜ້າກິນບໍ່? ລາດເຂົ້າບວກໄຂ່ດາວ. ສຸດຍອດ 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 ສີມືແມ່. ເອົາເປັນວ່າຄລິບນີ້ກໍນ້ອງວ່າຊິເກັບພາບບັນຍາກາດໄວ້ສ່ຳນີ້ລະເດີ. ຝາກກົດໄລ ກົດແຊ ກົດຕິດຕາມໃຫ້ນ້ອງບິກ ນ້ອງບອຍກັບຄອບຄົວແດ່ເດີ. ໂດຍ ບາຍບາຍ. ສະບາຍດີພີ່ນ້ອງ ສະບາຍດີ.